ܟܢܘܫܝܬ̈ܐ. ܒܫܩܠܚ ܡܠܘܐ ܐܚܪܢܐ، ܟܠ ܟܢܘܫܝܐ ܫܡܫܝܬܐ ܝܠܗ ܨܘܨܝܢ̈ܐ، المذنبات. ܝܠܗ ܡܛܘܪ̈ܣܐ ܡܢ ܟܬܠ̈ܐ ܓܠܝܕܝ̈ܐ ܘܫܘܥܝ̈ܐ، كتل جليدية وصخرية. ܦܬܠܝ ܚܕܪ ܫܡܫܐ ܐܝܟ ܟܘܟܒ̈ܐ ܪ̈ܕܘܝܐ، ܐܠܐ ܟܪܘܟܝܐ ܥܕܝܬܐ ܗܘܐ ܝܪܝܟܐ ܪܒܐ، ܐܘ ܒܡܝܕܥܚ ܠܗ طبعا. ܐܝܡܢ ܕܩܪܒܢܝ ܡܢ ܫܡܫܐ، ܦܫܪܝ ܦܠܛ ܡܢܝܗܝ ܒܗܪܐ ܬܩܝܦܐ ܕܠܗܛܐ. ܦܫܪܝ ܣܒܒ ܕܩܪܒܬܐ ܡܢ ܫܡܫܐ، ܡܢ ܗܕܟ ܟܐ ܦܫܪܝ. ܘܝܠܗܐ ܡܢܝܗܝ ܚܕ ܠܗܛܐ ܓܠܐ ܒܐܣܟܡܐ ܕܟܘܟܒܐ ܠܗܝܛܐ ܓܘܪܐ. ܟܐ ܦܩܥ، ܝܠܗܐ ܡܢܗ ܚܕ ܒܗܪܐ، ܚܕ ܠܗܛܐ ܚܝܠܢܐ، ܡܚܫܟܐ ܕܚܕ ܟܘܟܒܐ ܓܘܪܐ، ܡܪܕܢܒܐ ܝܪܝܟܐ، ܝܨܦܝ ܒܝܗ ܐܢܫ̈ܐ. ܐܠܐ ܒܣܘܪܗܒܐ ܛܠܩܝ ܒܬܪ ܚܕ ܡܬܚܐ ܟܪܝܐ. ܚܕܟܡܐ ܥܕܢܐ، ܐܝܒܢ ܚܠܚ ܕܚܬܡܚ ܠܗ ܐܘ ܡܝܕܥܬܐ، ܣܒܒ ܒܬ ܦܝܫ ܝܪܝܟܐ. ܚܕܟܡܐ ܥܕܢܐ ܚܝܟܝ ܦܝܫܢ̈ܐ ܕܐܢܐ ܨܘܨܝܢ̈ܐ ܒܟܣܝܐ ܗܘܦܝܐ. ܐܝܡܢ ܕܢܦܠܝ، ܒܬܪ ܡܐ ܕܦܩܥܝ، ܐܝܡܢ ܕܡܛܝ ܠܟܘ ܟܣܝܐ ܗܘܦܝܐ، ܝܩܕܝ ܦܠܛܐ ܕܐܗܐ. ܥܕܢܐ ܐܚܪܢܐ، ܢܦܠܝ ܥܠ ܟܘܟܒ̈ܐ ܐܚܪ̈ܢܐ، ܚܕܟܡܐ ܓܗ̈ܐ ܢܦܠܝ ܠܟܘܟܒ̈ܐ ܐܚܪ̈ܢܐ. ܡܚܨܨܝܢܐ ܕܝܐܡܪܝ ܠܗ ܫܘܡܝܟܘ ܠܝܦ ܕܢܦܠ ܠܗ ܥܠ ܟܘܟܒܐ ܕܒܝܪ ܫܢܬܐ 1994. ܨܘܨܝܢܐ ܕܗܝܟܘ ܬܐܟܝ ܕܦܝܫ ܠܗ ܚܙܝܐ ܠܓܗܐ ܐܚܪܝܬܐ ܟܘܢܝܣܐ ܫܢܬܐ 1996، ܪܚܩ ܡܢ 4 ܡܠܝܘܢ ܟܝܠܘܡܬܪ ܒܠܚܘܕ. ܨܘܨܝܢ̈ܐ ܦܝܫܝ ܡܘܬܫܢ̈ܐ ܠܬܪܝ ܣܗܡ̈ܐ، ܐܢ ܩܝܠܚ ܚܕ، ܚܕ ܡܢܝܗܝ ܝܠܗ ܡܪܟܪܘܟܝܐ ܟܪܝܐ ܝܪܝܟܐ ܘܐܚܪܢܐ ܡܪܟܪܘܟܝܐ ܟܪܝܐ. ܨܘܨܝܢ̈ܐ ܡܪܟܪܘܟܝܐ ܝܪܝܟܐ، ܐܡܢܐ ܕܘܪܬܝܗܝ ܚܕܪ ܫܡܫܐ 2000 ܫܢ̈ܐ. ܐܝܟ ܨܘܨܝܢܐ ܕܗܝܠ ܒܘܒ، ܦܝܫ ܠܗ ܫܢܬܐ 1997، ܟܘܫ ܡܝܕܝ ܪܕܢܢ، ܐܡܢ ܠܗ ܕܘܪܬܐ ܚܕܪ ܫܡܫܐ 2400 ܫܢ̈ܐ. ܨܘܨܝܢ̈ܐ ܡܪܟܪܘܟܝܐ ܟܪܝܐ، ܐܡܢ ܠܗ ܕܘܪܬܝܗܝ ܚܕܪ ܫܡܫܐ 200 ܫܢ̈ܐ، ܐܘ ܒܘܫ ܒܨܘܪܐ ܡܢ 200 ܫܢ̈ܐ. ܐܝܟ ܨܘܨܝܢܐ ܕܗܠܝ ܕܐܡܢ ܠܗ ܕܘܪܬܐ 76 ܫܢ̈ܐ، ܘܓܗܐ ܐܚܪܝܬܐ ܦܝܫ ܠܗ ܚܙܝܐ ܒܫܢܬܐ 1986، ܘܣܒܪܬܐ ܝܠܗ ܕܐܪܬܐ ܒܚܫܒܐ ܝܠܗ ܝܕܘܥܐ ܒܬ ܕܥܪ ܒܫܢܬܐ 2062. ܒܪܝܬܐ ܕܐܪܥܐ. ܚܕ ܡܠܘܐ ܐܚܪܢܐ، ܐܘܐ ܚܕܬܐ ܝܠܗ ܒܪܝܬܐ ܕܐܪܥܐ، ܕܐܟܝ ܬܪܨ ܠܗ ܐܪܥܐ ܕܝܘܚ ܒܚܝܐ ܐܠܗ. ܐܘܪܚܐ ܕܬܪܨ ܠܗ ܒܝܗ ܐܪܥܐ. ܓܪܒ ܠܗܝ ܡܪ̈ܢܝܢܐ ܘܝܕܘܥ̈ܐ ܕܝܕܥܬܐ ܕܐܘܪܚܐ ܕܬܪܨ ܠܗ ܒܝܗ ܟܘܣܬܢ ܐܪܥܝܬܐ، ܕܐܟܝ ܬܪܨ ܠܗ ܟܘܣܬܢ ܐܪܥܝܬܐ، ܘܦܝܫܢ̈ܐ ܕܗܕܡ̈ܐ ܕܟܢܘܫܝܐ ܫܡܫܝܬܐ. ܡܢ ܗܕܟ ܡܘܬܒ ܠܗ ܚܕܟܡܐ ܡܢܝܢܐ ܡܢ ܬܐܘܪ̈ܝܐ، ܒܓܕܡܚ ܠܬܠܬܐ ܬܐܘܪ̈ܝܐ ܡܢܗ. ܒܫܩܠܚ ܬܐܘܪܝܐ ܩܕܡܝܬܐ ܝܠܗ ܬܐܘܪܝܐ ܕܥܪܦܠܐ رقيقة، ܝܐܡܪܝ ܠܗ سديمية. ܝܠܗ ܡܢ ܬܐܘܪ̈ܝܐ ܒܘܫ ܥܬܝܩ̈ܐ، ܕܝܠܗ ܗܡܙܘܡܐ، ܕܝܠܗ ܡܚܟܘܝܐ ܐܠܗ ܕܒܪܝܬܐ ܕܟܢܘܫܬܐ ܫܡܫܝܬܐ. ܟܢܘܫܬܐ ܫܡܫܝܬܐ. ܚܫܒܐ ܐܝܐ ܬܐܘܪܝܐ، ܫܪܫܐ ܕܟܢܘܫܬܐ ܫܡܫܝܬܐ ܝܗܘܐ ܥܪܦܠܐ رقيقة، ܝܥܢܝ ܝܠܗ ܡܐܟ سديم، ܡܐܟ، ܒܐܡܪܚ ܡܐܟ ܥܝܒܐ ܗܕܟܐ. ܝܠܗ ܓܘܫܡܐ ܗܘܦܝܐ، ܐܘ ܥܪܦܠܐ رقيقة ܡܐ ܝܗܘܐ، ܝܠܗ ܓܘܫܡܐ ܗܘܦܝܐ، جسم غازي، ܠܗܝܛܐ ܪܒܐ ܕܥܓܪܐ. ܚܝܠܢܐ ܗܘܐ ܥܓܪܐ ܕܝܗ ܘܠܗܝܛܐ ܗܘܐ. ܚܕܪ ܗܘܐ ܦܪܬܠ ܗܘܐ ܚܕܪ ܐܢܫ̈ܐ ܒܢܝܚܘܬܐ. ܒܬܪ ܗܕܟ ܐܚܪܢܐ ܫܪܐ ܥܪܦܠܐ رقيقة ܡܬܠܘܩܐ ܚܡܝܡܘܬܐ. ܐܘ ܥܪܦܠܐ ܓܘܪܐ ܕܥܓܪܐ ܫܚܝܢܐ ܗܘܐ. ܢܝܚܐ ܢܝܚܐ ܦܝܫ ܠܗ ܡܬܠܘܩܐ ܚܡܝܡܘܬܐ ܒܢܝܚܘܬܐ. ܗܡ ܥܓܪܐ ܕܝܗ ܦܝܫ ܠܗ ܒܨܪܐ. ܐܟܐ ܬܪܝ ܡܢܕܝܢ̈ܐ، ܝܥܢܝ ܚܡܝܡܘܬܐ ܡܬܠܘܩܐ، ܥܓܪܐ ܕܝܗ ܒܨܪܐ ܢܝܚܐ ܢܝܚܐ، ܒܬܪ ܕܗܘܐ ܗܘܐ ܓܘܪܐ. ܡܢ ܐܝܡܢ ܕܒܨܪܬܐ ܕܥܓܪܐ ܕܝܗ ܙܝܕ ܠܗ ܣܘܪܗܒܐ ܕܝܗ، ܗܠ ܕܡܛܐ ܠܗ ܠܣܚܐ، ܡܥܒܕ ܠܗ ܠܦܪܫܬܐ ܕܚܕܟܡܐ ܣܗܡ̈ܐ ܡܢ ܡܨܥܐ، ܡܢ ܦܠܓܐ ܕܝܗ ܦܝܫ ܠܗ ܦܪܫܐ ܐܢܐ ܣܗܡ̈ܐ. ܕܐܟܝ ܦܝܫ ܠܗ ܦܪܫܐ؟ ܡܐܟ ܫܟܠ ܕܚܠܩܝܬ̈ܐ ܓܘܪ̈ܐ ܒܨܘܪܬܐ ܢܩܒܬܐ، ܚܕ ܒܬܪ ܐܚܪܬܐ ܦܠܛܐ ܐܢܐ ܚܠܩܝܬ̈ܐ. ܘܗܢܐ ܘܕܝܢ ܒܟܘܝܪܐ ܕܡܢܝܢܐ ܕܝܗܘܐ ܬܫܥܐ ܚܠܩܝܬ̈ܐ، ܝܥܢܝ ܒܟܘܝܪܐ ܕܡܢܝܢܐ ܦܠܝܛܐ ܕܝܗܘܐ ܐܕܝܐ ܗܝܕܝܢ. ܒܬܪ ܗܕܟ ܦܝܫ ܠܗ ܐܕܝܐ ܐܢܐ ܬܫܥܐ ܟܘܟܒ̈ܐ. ܘܢܛܪܗ ܡܢ ܐܘ̈ܬܐ ܦܪ̈ܝܫܐ ܡܢ ܥܪܦܠܐ رقيقة ܥܪܦܠܐ ܬܠܬܝ. ܐܢܐ ܕܦܠܛ ܠܗܝ، ܐܢܐ ܬܫܥܐ ܚܠܩܝ̈ܬܐ ܕܦܠܛ ܠܗܝ، ܗܪ ܐܡܢ ܠܗ ܢܛܪܗ ܥܠ ܥܪܦܠܐ ܬܠܬܝ ܒܨܘܒܐ ܒܝܬܐ. ܕܐܟܝ ܕܦܠܛ ܠܗܝ، ܦܪܝܫ ܠܗܝ ܡܢ ܣܗܡܐ ܐܘ ܓܘܪܐ، ܐܘ ܓܘܫܡܐ ܓܘܪܐ، ܗܪ ܢܛܪܗ ܥܠ ܥܪܦܠܐ ܬܠܬܝ ܕܐܟܝ ܕܝܗܘܐ ܒܚܕܪܐ، ܒܐܬܝܐ، ܒܗܘ ܨܘܒܐ ܕܝܗ، ܥܡ ܥܪܦܠܐ رقيقة. ܟܐܢ ܫܘܪܐ ܠܗ ܟܠ ܚܠܩܝ̈ܬܐ، ܡܢ ܕܐܢܝ ܚܠܩܝ̈ܬܐ، ܫܘܪܐ ܠܗ ܟܠ ܚܠܩܬܐ ܩܝܪܐ ܘܟܦܫܐ ܗܘܠ ܚܕܐ ܢܘܩܙܬܐ ܩܢܛܪܘܢܝܬܐ. ܒܬܪ ܡܐ ܕܦܪܝܫ ܠܗ ܟܠ ܚܕ ܦܝܫ ܠܗ ܒܢܘܫܗ، ܢܝܚܐ ܢܝܚܐ ܦܝܫ ܠܗ ܩܝܪܐ، ܒܬܪ ܡܐ ܕܦܪܝܫ ܠܗ ܡܢ ܓܘܫܡܐ ܩܕܡܝܐ، ܘܟܦܫܐ ܗܘܠ ܠܚܕܕܐ. ܚܕܪ ܢܘܩܙܬܐ ܩܢܛܪܘܢܝܬܐ، ܚܕ نقطة ܕمركز ܦܝܫ ܠܗ ܒܓܡܥܐ ܐܠܗ، ܡܬܘܪܨܬܐ ܓܘܫܡܐ ܓܘܬܢܝܐ، ܘܗܕܟ ܡܬܘܪܨ ܠܗ ܐܢܝ ܓܘܫܡܐ ܓܘܬܢܝܐ، أجسام كروية. ܐܗܐ ܬܪܨ ܠܗ ܟܢܘܫܬܐ ܕܦܠܝܛܐ ܪܕܘܝܐ. ܐܠܐ كتلة ܩܢܛܪܘܢܝܐ ܕܦܝܫ ܠܗ ܡܢ ܥܪܦܠܐ رقيقة ܩܕܡܝܐ، ܐܘ ܡܐ ܕܦܝܫ ܠܗ ܡܢ ܕܗܘ كتلة ܩܕܡܝܐ، ܦܠܓܐ ܗܘܐ ܕܬܫܥܐ ܩܛܥ̈ܐ ܚܠܩܝ̈ܬܐ ܦܪܝܫ ܠܗ ܡܢܗ. ܐܠܐ ܡܐ ܕܦܝܫ ܠܗ ܓܘ ܦܠܓܐ ܩܢܛܪܘܢܝܐ، ܒܪܐ ܠܗ ܓܘ ܟܪܡܫܬܐ، ܗܡ ܡܟܪܡܫ ܠܗ، ܘܐܡܢ ܠܗ ܥܠ ܠܗܛܐ، ܒܣ ܗܪ ܐܡܢ ܠܗ ܥܠ ܠܗܛܐ ܕܝܗ، ܦܝܫ ܠܗ ܒܘܫ ܙܥܘܪܐ، ܒܣ ܗܪ ܐܡܢ ܠܗ ܥܠ ܠܗܛܐ ܕܝܗ، ܘܕܝ ܬܦܨܢ ܫܡܫܢ ܒܐܕܝܘܡ ܝܘܡܐ. ܐܝ ܬܐܘܪܝܐ ܠܐ ܦܝܫ ܠܗ ܩܒܠܬܐ ܠܡܬܚܐ ܝܪܝܟܐ، ܣܒܒ ܩܡ ܠܗ ܪܒܐ ܕܪܩܘܒܠܝܘܬܐ ܚܝܠܢ̈ܐ. اعتراضات ܩܡ ܠܗ ܐܠܗ. ܡܢ ܕܐܢܝ ܕܪܩܘܒܠܝܘܬܐ ܝܗܘܐ ܡܐ ܕܝܠܗ ܐܣܝܪܐ ܒܙܘܥܐ ܕܫܡܫܐ. ܕܗܘܐ ܠܗ ܗܘܐ ܠܦܘܬ ܬܐܘܪܝܐ، ܓܪܓ ܗܘܐ ܙܘܥܐ ܣܘܪܗܒܝܐ، ܝܥܢܝ ܗܘܐ سريع، ܘܠܐ ܗܘܝܐ ܒܓܠܝܬܐ ܕܚܠܩܬܐ ܚܕܬܐ ܒܡܨܥܐ ܩܘܪܒܐ ܠܦܪܫܬܐ. ܝܥܢܝ حسب ܠܦܘܬ ܕܐܝܐ ܬܐܘܪܝܐ، ܐܘܐ ܓܘܫܡܐ ܫܡܫܐ، ܐܘ ܓܘܫܡܐ ܩܕܡܝܐ، ܗܘܐ ܠܗ ܓܪܓ ܗܘܐ ܣܘܪܗܒܐ ܙܘܥܐ ܕܝܗ، ܘܒܠܘܝܐ ܡܢܗ، ܐܘ ܡܒܝܘܢܐ ܕܒ ܓܠܝܐ ܚܕܐ ܚܠܩܬܐ ܚܕܬܐ ܓܘ ܡܨܥܐ ܕܝܗ ܕܒ ܦܪܫܐ ܡܢܗ. ܐܝܟ ܕܦܪܝܫ ܠܗ ܦܠܝܛܐ ܕܥܒܪ، ܐܠܐ ܐܡܪ ܠܐܟܐ ܐܗܐ ܠܐ ܣܙܓܪ، ܐܘܐ ܠܐ ܝܠܗ ܡܐ ܕܝܠܗ ܡܒܝܘܢܐ ܕܐܗܐ ܡܐܟ ܫܡܫܐ ܕܐܗܐ ܕܝܘܚ ܒܚܙܝܐ ܠܗ. ܟܕ ܦܪܬ ܠܗ ܫܡܫܐ ܐܢܐ ܒܢܝܚܘܬܐ ܓܘܪܬܐ، ܠܐ ܝܠܗ ܒܣܘܪܗܒܐ. ܒܚܡܐܝܬ ܝܠܗ ܒܢܝܚܘܬܐ. ܘܠܐ ܝܠܗ ܡܒܝܘܢܐ، ܠܐ ܝܠܗ ܓܠܐ، ܠܐ ܝܠܗ ܡܚܘܝܐ ܥܠ ܡܨܥܐ ܕܝܗ، ܥܠ ܦܠܓܐ ܕܝܗ ܡܥܒܕܢܘܬܐ ܕܚܠܩܬܐ ܚܕܬܐ. ܝܥܢܝ ܟܘ ܢܝܫܢ̈ܐ ܕܚܠܩܝ̈ܬܐ ܠܐ ܝܠܗ ܡܒܝܘܢܐ ܐܠܗ. ܐܘܐ ܝܗܘܐ ܟܡܐ ܕܝܠܗ ܐܣܝܪܐ ܒܬܐܘܪܝܐ ܩܕܡܝܬܐ. ܕܐܙܚ ܬܐܘܪܝܐ ܕܬܪܝ، ܕܝܡܪܝ ܠܗ ܬܐܘܪܝܐ ܕܦܠܝܛܘܢ̈ܐ، ܝܡܪܝ نظرية الكويكبات. ܦܠܛ ܠܗ ܒܫܘܪܝܐ ܕܕܪܐ ܕ20. ܚܫܒ ܠܗ ܫܡܫܐ ܘܡܐ ܕܬܒܥ ܠܗ ܒܫܘܪܫܐ ܝܗܘܐ ܚܕ ܓܘܫܡܐ ܫܡܝܢܐ، ܐܘ ܝܡܪܝ ܠܗ ܫܡܫܐ ܪܒܬܐ. ܫܡܫܐ، ܐܢܐ ܟܘܟܒ̈ܐ ܕܝܠܗ ܡܢܗ، ܝܗܘܐ ܚܫܒܝ ܠܗ ܚܕ ܓܘܫܡܐ ܫܡܝܢܐ، ܐܘ ܫܡܫܐ ܪܒܬܐ. ܓܠܐ ܠܗ ܥܠ ܓܘܫܡܐ ܬܪܝ ܙܪܘܕܝܐ، ܬܪܝ ܕܘܟܢ̈ܐ ܕܚܕ بارز، ܙܪܘܕܝܐ. ܬܡܐ ܦܠܛ ܠܗ ܬܪܝ ܙܪܘܕܝܐ ܓܘܪܐ ܠܗ ܒܥܠܬܐ ܕܩܪܒܢܬܐ ܕܚܕ ܡܢ ܟܘܟܒ̈ܐ ܡܢܗ، ܚܕ ܡܢ ܟܘܟܒ̈ܐ ܩܘܪܒܢܗ ܠܗܘ ܓܘܫܡܐ ܓܘܪܐ. ܡܢ ܗܕܟ ܒܪܐ ܠܗ، ܦܠܛ ܠܗ ܠܫܛܚܐ ܕܝܗ ܬܪܝ ܙܪܘܕܝܐ. ܐܘ ܙܪܘܕܝܐ ܕܢܦܠ ܗܘܐ ܒܨܘܒܐ ܕܟܘܟܒܐ، ܩܘܪܒܐ ܡܢ ܟܘܟܒܐ، ܝܗܘܐ ܒܘܫ ܪܒܐ ܡܢ ܙܪܘܕܝܐ ܬܪܝܢܐ. ܡܢ ܕܗܘ ܙܪܘܕܝܐ ܬܪܝܢܐ ܕܝܠܗ ܒܘܫ ܪܚܩܐ ܡܢ ܕܗܘ ܟܘܟܒܐ. ܒܬܪ ܗܕܟ ܐܡܪܐ ܬܪܨ ܠܗ ܚܕ ܒܩܥܬܐ ܒܓܘܫܡܐ ܕܫܡܫܐ ܩܕܡܝܬܐ. ܒܪܐ ܠܗ ܚܕ انفجار، ܚܕ ܒܩܥܝܐ ܓܘ ܕܗܘ ܓܘܫܡܐ ܕܗܝ ܫܡܫܐ. ܘܗܕܟ ܦܘܪܦܣ ܠܗ ܣܗܡܐ ܕܐܢܝ ܬܪܝ ܙܪܘܕܝܐ ܠ10 ܟܬܠ̈ܐ. ܐܢܝ ܬܪܝ ܙܪܘܕܝܐ ܦܘܪܦܣ ܠܗ ܣܗܡܐ ܕܝܗܝ، ܦܝܫ ܠܗ 10 ܩܛܥ̈ܐ، 10 ܟܬܠ̈ܐ. ܬܘܪܨ ܠܗ ܥܠ ܟܬܠܐ ܥܠ ܓܒܐ ܕܒܪܩܘܒܠ ܟܘܟܒܐ، ܐܘ ܟܬܠܐ ܕܐܡܪܢ، ܐܘ ܙܪܘܕܝܐ ܕܗܘܐ ܒܪܩܘܒܠ ܟܘܟܒܐ ܕܗܘܐ ܒܘܫ ܓܘܪܐ، ܬܪܨ ܠܗ ܡܢܗ ܟܘܟܒ̈ܐ ܚܡܫܐ، ܐܢܝ ܦܠܝܛܐ ܓܘܪ̈ܐ. ܬܪܨ ܠܗ ܚܡܫܐ ܦܠܝܛܐ ܓܘܪ̈ܐ. ܐܠܐ ܚܡܫܐ ܟܬܠ̈ܐ ܐܚܪ̈ܢܐ، ܥܠ ܓܒܐ ܬܪܝܢܐ ܕܫܡܫܢ ܩܕܡܝܬܐ ܬܘܪܨ ܠܗ ܦܠܝܛܐ ܙܥܘܪ̈ܐ، ܟܢܘܫܬܐ ܕܦܠܝܛܘܢ̈ܐ. ܬܪܨ ܠܗ ܡܢ ܐܢܝ ܟܘܟܒ̈ܐ ܙܥܘܪ̈ܐ، ܘܚܕܟܡܐ ܡܢ ܟܘܟܒܘܢ̈ܐ. ܒܬܪ ܗܕܟ، ܕܥܪ ܠܗ ܟܠܝܗܝ ܟܬܠ̈ܐ، ܒܬܪ ܕܪܚܩ ܠܗ ܦܠܝܛܐ ܡܢ ܫܡܫܢ. ܐܢܝ ܟܬܠ̈ܐ، ܐܢܝ ܙܥܘܪ̈ܐ ܓܘܪ̈ܐ. ܒܬܪ ܡܐ ܕܙܝܠ ܠܗ، ܐܘ ܪܚܩ ܠܗ ܐܘ ܦܠܝܛܐ ܡܢ ܫܡܫܐ ܩܕܡܝܬܐ، ܕܥܪ ܠܗ ܟܠܝܗܝ ܠܚܕܕܐ. ܘܙܥܦ ܠܗ ܨܘܒܐ، ܘܫܘܪܐ ܠܗ ܦܪܬܘܠܐ ܠܚܕܪܐ. ܕܥܪܗ ܠܐܟܐ، ܚܕܪ ܫܡܫܐ، ܘܦܝܫܠܗ ܒܚܕܪܐ ܚܘܕܪܢܐ، ܨܘܒܐ. ܘܫܘܚܠܦ ܠܗ ܟܠ ܚܕ ܡܢܝܗܝ ܡܥܒܕܢܘܬܐ ܕܩܪܝܪܘܬܐ. ܒܥܠܬܐ ܕܩܪܝܪܘܬܐ ܫܘܚܠܦ ܠܗ ܐܣܟܝܡܐ ܕܝܗ، ܚܕܪܬܐ ܕܝܗ، ܐܣܟܝܡܐ ܕܝܗ ܫܘܚܠܦ ܠܗ. ܡܢ ܐܝܟܢܝܘܬܐ ܐܘܪܘܦܝܬܐ غازية ܠܗܛܐ، ܦܝܫܠܗ ܟܢܘܫܬܐ ܓܘܪܬܐ ܡܢ ܓܘܫܡ̈ܐ ܙܥܘܪ̈ܐ ܐܘܦܠܛܘܢ̈ܐ. ܐܡܪܚ ܠܗ، ܦܝܫܠܗ ܡܢ ܐܘܪܘܦܝܬܐ ܦܝܫܠܗ ܬܡܡܬܐ، ܦܝܫܠܗ ܒܘܫ صلب. ܕܝܗܘܐ عبارة عن ܓܘܫܡ̈ܐ ܙܥܘܪ̈ܐ ܐܘܦܠܛܘܢ̈ܐ. ܡܢ ܗܕܟܐ ܐܬܐ ܠܗ ܫܡܗܬܐ ܕܐܝܐ ܬܐܘܪܝܐ ܕܟܘܟܒܘܢ̈ܐ. ܐܢܐ ܩܛܥܬ̈ܐ، ܐܢܐ ܟܬܠܐ ܫܘܪܐ ܠܗ ܟܦܫܐ ܚܕܪ ܚܕܕܐ، ܡܥܒܕܢܘܬܐ ܕܢܬܘܦܘܬܐ، فعل جاذبية، ܦܝܫܠܗ ܡܛܝܐ ܠܚܕܕܐ، ܟܦܫܐ ܠܚܕܕܐ. ܘܗܕܟ ܓܠܐ ܠܗ ܦܠܝܛܐ ܪܕܘܝܐ، كواكب سيارة ܦܝܫܠܗ ܦܠܛܐ، ܫܘܪܐ ܠܗ ܥܓܪܐ ܕܟܠ ܚܕ ܡܢܝܗܝ زيادة ܒܐܡܝܢܘܬܐ. ܐܢܝ ܟܬܠܐ ܒܬܪ ܡܐ ܕܓܡܥ ܠܗ ܠܚܕܕܐ، ܦܝܫܠܗ ܒܚܕܪܐ ܚܕܪ ܢܦܫܝܗܝ، ܦܝܫܠܗ ܐܟܐ ܥܓܪܐ ܕܝܗܝ ܒزيادة ܒܐܡܝܢܘܬܐ. ܬܡܐ ܣܒܒ ܥܠ ܚܘܫܒܢܐ ܕܓܘܫܡ̈ܐ ܙܥܘܪ̈ܐ ܕܟܦܫܠܗ ܚܕܪ، ܐܢ ܓܘܫܡ̈ܐ ܙܥܘܪ̈ܐ ܕܡܐ ܦܝܫܐ ܡܢ ܕܐܢ ܩܛܥܬ̈ܐ، ܚܘܕܪܢܐ ܚܕܪܝ ܗܘܘ، ܗܕܟ ܡܟܦܫܝ ܗܘܘ ܠܗ ܐܢ ܓܘܫܡ̈ܐ، ܡܟܦܫܝ ܗܘܘ ܠܗ ܐܠܝܗܝ، ܘܗܕܟ ܒܬ ܙܝܕ ܗܘܐ ܥܓܪܐ ܕܝܗܝ. ܘܐܡܝܢܬܐ ܝܠܗ ܓܪܘܣܐ ܗܠ ܗܫܐ ܒܐܣܟܝܡܐ ܕܓܪܘܣܐ ܓܘܗ ܐܪܥܢ ܒܥܕܢܐ ܕܩܐܡ. ܐܪܥܢ ܫܘܪܐ ܠܗ ܒܓܪܣܐ ܡܐܟ ܕܐܢܝ ܟܘܟܒ̈ܐ ܐܚܪ̈ܢܐ. ܣܒܒ ܐܝ ܢܬܦܐ ܨܘܒܐ، ܐܝ ܓܪܫܐ ܐܠܗ، ܐܢܝ ܢܝܙܟ̈ܐ ܕܬܦܩܝ ܒܝܗ ܐܝܡܢ ܕܦܪܬ ܠܗ ܚܕܪ ܢܦܫܐ ܘܚܕܪ ܫܡܫܐ. ܦܡܢ ܗܕܟ ܐܝ ܢܬܦܐ ܠܗ جاذبية ܕܝܗ ܘܐܝ ܓܪܫܐ ܠܗ ܐܠܗ، ܘܐܝ ܪܘܝ ܥܠ ܚܘܫܒܢܐ ܒܨܘܪܬܐ ܕܪܓܢܝܬܐ، ܢܝܚܐ ܢܝܚܐ، ܗܘܠܗ ܒܓܪܣܐ ܦܝܫܐ ܒܘܫ ܓܘܪܬܐ. ܒܪܐ ܠܗ ܚܕܟܡܐ ܬܘܪ̈ܨܐ، تعديلات ܥܠ ܕܗܝ ܬܐܘܪܝܐ، ܦܪܝܫܐܝܬ ܡܐ ܕܝܠܗ ܐܣܝܪܐ ܒܡܥܒܕܢܘܬܐ ܕܥܒܪܬܐ ܕܝܘܚܐ ܒܫܡܫܢ ܩܕܡܝܬܐ. ܟܕ ܦܝܫ ܠܗ ܚܫܘܒܬܐ ܕܐܗܐ ܩܕܡ ܠܗ ܥܠ ܓܠܝܬܐ ܚܕ ܡܬܚܬܐ، ܐܚܢܢ ܐܡܝܪܢ ܬܪܝܙܪܘܕܝܐ. ܐܟܘܪ ܐܡܪ ܠܐ، ܝܠܗ ܚܕ ܡܬܚܬܐ، ܚܕ ܡܕ ܦܠܝܛ ܠܗ ܥܠ ܓܘܫܡܐ ܕܫܡܫܐ ܒܨܘܒܐ ܒܪܩܘܒܠܝܐ ܠܟܘܟܒܐ. ܘܐܗܐ ܡܬܚܬܐ، ܐܘ ܡܕ، ܝܗܘܐ ܒܐܣܟܝܡܐ ܕܢܘܪܢܝܐ، ܝܥܢܝ ܦܠܛ ܠܗ ܡܐܟ ܫܟܠ ܕܚܕ مخروط، ܝܥܢܝ ܡܐܟ ܐܘ ܛܘܪܐ ܕܒܘܠܩܢܝܐ ܫܟܠܗ. ܐܘ ܢܘܪܢܝܐ ܝܗܘܐ ܚܕ ܐܣܟܝܡܐ ܓܘܪܐ ܡܢ ܗܘܦܐ، ܡܬܚ ܠܗ ܡܢ ܓܘܫܡܐ ܕܫܡܫܐ ܒܟܘܝܠܐ ܕܪܚܩܘܬܐ ܢܦܠܬܐ ܗܫܐ ܕܝܢ ܒܝܢ ܫܡܫܐ ܩܕܡܝܬܐ ܘܦܠܘܛܘ. ܝܥܢܝ ܐܘ ܢܘܪܢܝܐ ܝܗܘܐ ܪܒܐ ܓܘܪܐ، ܝܗܘܐ ܚܕ ܐܣܟܝܡܐ ܡܢ ܗܘܦܐ، ܡܬܝܚܘܬܐ ܕܝܗ ܟܡܐ ܗܘܐ ܡܢ ܓܘܫܡܐ ܕܫܡܫܐ ܗܠ ܪܚܩܘܬܐ، ܗܠ ܦܠܘܛܘ، ܝܥܢܝ ܗܠ ܟܘܟܒܐ ܐܚܪܝܐ ܕܝܠܗ ܐܕܝܘܡ ܝܘܡܐ. ܝܥܢܝ ܡܛܐ ܠܗ ܡܪܚ ܠܡܘܬܐ ܒܐܠܦܝ̈ܐ ܕܟܝܠܘܡܬܪ̈ܐ. ܐܠܐ ܝܗܘܐ ܥܝܩܐ ܦܚܡܐ، ܐܠܐ ܐܘ ܐܣܟܝܡܐ ܢܘܪܢܝܐ ܠܐ ܗܘܐ ܟܠܗ ܚܕ ܐܣܟܝܡܐ، ܟܠ ܐܢ ܐܠܦܝ̈ܐ ܕܟܝܠܘܡܬܪ̈ܐ ܚܕ ܫܟܠܐ ܗܘܐ. ܐܠܐ ܥܝܩܐ ܗܘܐ ܦܚܡܐ ܓܒ ܬܪܘܝ ܣܘܦ̈ܐ. ܓܒ ܬܪܘܝ ܣܘܦ̈ܐ، أطراف ܕܝܗ، ܗܘܐ ܥܝܩܐ، ܘܠܐ ܪܘܝܚܐ ܗܘܐ ܟܘ ܡܨܥܬ ܕܝܗ، ܟܘ ܦܠܓܐ ܕܝܗ ܪܘܝܚܐ ܗܘܐ. ܡܘܥܒܕ ܠܢ ܡܬܒܬܐ ܕܟܘܟܒ̈ܐ ܠܫܡܛܬܐ ܕܐܗܐ ܢܘܪܢܝܐ، ܡܬܒܬܐ ܕܟܘܟܒ̈ܐ، جاذبية، ܐܘ ܫܡܫܐ، ܐܘ ܟܘܟܒܐ ܒܚܠܛܐ، ܥܒܕ ܠܗ ܠܫܡܛܬܐ ܕܐܘܐ ܢܘܪܢܝܐ ܘܦܪܝܫ ܠܗ ܠ10 ܡܢܘ̈ܬܐ. ܬܘܪܨ ܠܗ ܒܬܪ ܗܕܟ، ܡܢ ܕܐܢ 10، ܬܫܥܐ ܦܠܝܛ̈ܐ ܪ̈ܕܘܝܐ، ܘܡܢܝܗܝ ܐܝ ܐܚܪܬܐ، ܐܘ ܡܢܬܐ ܐܚܪܢܐ ܝܠܗ ܟܢܘܫܬܐ ܦܠܝܛܘܢ̈ܐ. ܬܘܪܨ ܠܗ ܦܠܝܛ̈ܐ ܪ̈ܕܘܝܐ ܓܘܪ̈ܐ ܡܢ ܢܘ̈ܬܐ ܡܨܥܝ̈ܐ، ܐܢ ܦܠܝܛ̈ܐ ܓܘܪ̈ܐ، ܐܢ ܟܘܟܒ̈ܐ ܓܘܪ̈ܐ، ܦܠܝܛ ܠܗ ܡܢ ܕܐܢ ܢܘ̈ܬܐ ܡܨܥܝ̈ܐ، ܕܐܡܪܢ ܕܝܠܗ ܚܠܝܡܐ، ܡܢ ܕܐܘ ܢܘܪܢܝܐ. ܐܠܐ ܬܘܪܨ ܠܗ ܦܠܝܛ̈ܐ ܪ̈ܕܘܝܐ ܙܥܘܪ̈ܐ ܡܢ ܢܘ̈ܬܐ ܥܝܩ̈ܐ، ܕܐܡܪܢ ܓܒ ܣܘܦܢ̈ܐ ܕܚܪܝܛܐ. ܐܘܐ ܝܗܘܐ ܬܐܘܪܝܐ ܕܬܪܝ. ܬܐܘܪܝܐ ܕܬܠܬܐ، ܐܚܪܝܬܐ، ܝܠܗ ܬܐܘܪܝܐ ܕܟܘܟܒ̈ܐ ܡܙܕܘܓܢ̈ܐ، نظرية النجوم المزدوجة. ܕܐܪܐ ܬܐܘܪܝܐ ܒܘܫ ܚܕܬܐ ܓܘ ܦܫܩܬܐ ܒܪܝܬܐ ܕܫܡܫܐ، ܟܢܘܫܬܐ ܫܡܫܝܬܐ، ܡܐ ܕܚܫܒܐ ܬܐܘܪܝܐ ܕܥܪܦܠܐ ܕܝܪܐ ܡܐܟ ܚܢܟܝ ܡܕܡܐ ܠܬܐܘܪܝܐ ܩܕܡܝܬܐ ܕܥܪܦܠܐ رقيقة. ܒܐܗܐ ܡܠܘܐܐ ܡܢ ܗܘܝܬܐ ܕܥܝܒܐ ܪܒܐ، ܚܕ ܥܝܒܐ ܗܘܐ ܠܗ، ܐܘ ܥܝܒܐ عبارة عن ܡܘ ܝܗܘܐ؟ ܐܘܩܐ ܘܗܘܦܐ. ܐܘܩܐ ܘܗܘܦܐ. ܝܥܢܝ ܝܗܘܐ غبار، طوس وغاز. ܘܐܘ ܥܝܒܐ ܦܪܬܠ ܗܘܐ ܚܕܪ ܢܦܫܗ. ܒܬܪ ܗܕܟ ܐܡܪܐ ܐܝ ܬܐܘܪܝܐ، ܐܗܐ ܥܝܒܐ، ܐܘ ܥܝܒܐ ܒܚܠܬܐ، ܐܘ ܥܝܒܐ ܫܘܪܐ ܠܗ ܟܪܡܘܫܐ ܒܢܝܚܘܬܐ، ܬܚܘܬ ܡܥܒܕܢܘܬܐ ܕܢܛܦܘܬܐ. ܐܘ ܥܝܒܐ ܕܝܠܗ ܐܘܩܐ ܘܗܘܦܐ، ܕܝܗܘܐ ܚܕܪܐ ܚܕܪ ܢܦܫܗ، ܢܝܚܐ ܢܝܚܐ ܦܝܫܠܗ ܡܟܪܡܘܫܐ. ܘܒܢܝܚܘܬܐ. ܕܐܟܝ ܦܝܫܠܗ ܡܟܪܡܘܫܐ؟ ܡܣܒܒ ܬܚܘܬ ܡܥܒܕܢܘܬܐ ܕܢܛܦܘܬܐ، جاذبية، ܕܝܗ ܠܗ ܒܪܝܐ ܬܪܨܠܗ ܓܘܗ. ܘܐܚܪܢܐ ܙܝܕܬܐ ܣܘܪܗܒܐ. ܟܪܡܘܫܐ ܦܝܫܐ ܒܘܫ ܙܥܘܪܐ، ܘܟܡܐ ܕܦܐܫ ܙܥܘܪܐ ܟܘܟܒܐ ܐܘ ܓܘܫܡܐ، ܒܬ ܙܝܕܐ ܣܘܪܗܒܐ ܕܦܪܬܠܬܐ ܚܕܪ ܢܦܫܗ. ܘܟܡܐ ܕܗܘܐ ܓܘܪܐ ܠܐ، ܣܘܪܗܒܐ ܕܝܗ ܒܬ ܗܘܝܐ ܢܝܚܐ ܢܝܚܐ. ܘܗܕܟ ܡܢ ܙܝܕܬܐ ܣܘܪܗܒܐ ܕܦܪܬܠܬܐ ܕܝܗ، ܪܡܠܗ ܕܪܓܐ ܕܚܡܝܡܘܬܐ، ܘܒܪܐ ܠܗ ܓܘܗ ܚܕ ܢܘܩܙܬܐ ܐܘ ܩܢܛܪܘܢܐ ܕܕܠܘܟܝܐ، نقاط ضعف ܒܪܐ ܠܗ ܓܘܗ، ܘܕܝܡܪܝ ܠܗ مراكز اضطراب. ܡܘܓܪܫ ܠܗ ܐܗܐ ܕܪܐ ܝܪܝܟܐ ܐܠ ܕܟܐ ܦܝܫ ܠܗ ܗܘܠܐ ܕܥܝܒܐ ܩܕܡܝܐ ܚܕܪ ܬܪܝ ܢܘܩܙ̈ܐ. ܬܪܝ ܢܘܩܙ̈ܐ ܓܡܥ ܠܗܝ، ܐܘܐ ܐܘܩܐ ܘܗܘܦܐ، ܚܕܪ ܬܪܝ ܢܘܩܙ̈ܐ، ܐܘ ܕܝܡܪܝ ܠܗ ܬܪܝ ܩܢܛܪܘܢ̈ܐ، ܬܪܨܠܗ ܡܢܝܗܝ ܬܪܝ ܟܘܟܒ̈ܐ ܓܘܪ̈ܐ. ܐܢ ܬܪܝ ܟܘܟܒ̈ܐ ܓܘܪ̈ܐ ܫܘܪܐ ܠܗ ܦܪܬܘܐ ܠܗ ܟܠ ܚܕ ܡܢܝܗܝ ܚܕܪ ܚܕ ܕܘ ܐܚܪܢܐ، ܡܐܟ ܟܘܟܒ̈ܐ ܡܙܕܘܓܢ̈ܐ. ܦܝܫܠܗܝ ܬܪܝ ܬܪܝ ܒܚܕܪܐ ܚܕ ܥܕܢܐ ܕܚܕܕܐ. ܕܡܨܝܢܬܐ ܝܠܗ ܚܙܝܬܝ ܒܝܕ ܪܘܪ̈ܘܢܐ ܡܩܘܪܒܢܐ، ܕܝܡܪܝ ܠܗܝ مناظير. ܐܠܐ ܐܢ ܬܪܝ ܟܘܟܒ̈ܐ، ܐܢ ܬܪܝ ܢܘܩܙ̈ܐ، ܠܐ ܗܘܐ ܦܪܩܬܐ ܕܗܘܠܐ ܕܥܝܒܐ ܩܕܡܝܐ ܐܘܩܐ ܘܗܘܦܐ، ܝܥܢܝ ܠܐ ܗܘܐ ܦܪܩܬܝ ܒܨܘܪܬܐ ܫܘܝܐ. ܣܒܒ ܚܕ ܡܢܗ ܝܗܘܐ ܒܘܫ ܪܒܐ ܒܥܩܪܐ ܘܒܘܫ ܝܩܘܪܐ ܒܗܘܠܐ ܡܢ ܕܗܘ ܐܚܪܢܐ. ܡܐ ܕܩܡ ܥܒܕ ܠܗ ܟܗܐ ܒܗܘܠܐ، ܦܝܫܠܗ ܝܘܩܪܐ ܐܠܗ ܪܒܐ. ܘܗܕܟ ܡܥܒܕ ܠܗ ܐܠܗ ܒܬܪ ܕܪܐ ܝܪܝܟܐ ܠܬܠܚܬܐ، ܚܪܘ ܠܗ، ܬܠܚ ܠܗ، ܘܒܪܐ ܠܗ ܒܩܥܬܐ ܓܘܗ. ܕܐܟܝ ܕܒܪܐ ܠܚܕܟܡܐ ܟܘܟܒ̈ܐ، ܕܚܙܝ ܝܕܘܥܐ ܕܟܘܟܒ̈ܐ ܫܡܛܝ، ܣܒܒ ܪܘܝܚܐ ܕܒܪܝܬܐ. ܚܕܟܡܐ ܟܘܟܒ̈ܐ ܝܦܩܝ، ܦܩܛܬܐ ܕܝܗܝ ܝܙܠܝ ܒܣܒܒ ܡܫܘܚܠܦܐ ܕܒܪܝܬܐ. ܐܠܐ ܟܘܟܒܐ ܙܥܘܪܐ ܕܐܡܪܢ، ܦܝܫܠܗ ܨܡܚܐ ܦܪܬܘܠܐ، ܗܪ ܦܝܫܠܗ ܒܠܡܥܐ ܡܒܪܘܩܐ، ܘܦܪܬܘܠܐ ܟܘ ܡܘܙܠܗ ܓܘ ܫܡܝܐ، ܟܘ فلك ܕܝܗ، ܟܘ فلك ܕܝܗ ܦܝܫܠܗ ܒܚܕܪܐ ܝܥܢܝ، ܘܗܠ ܛܦܣܢ ܝܥܢܝ ܕܝܠܗ ܐܕܝܘܡ ܝܘܡܐ ܫܡܫܐ. ܐܘ ܩܛܥܐ ܙܥܘܪܐ، ܐܘ ܩܛܥܐ ܙܥܘܪܐ، ܟܘܟܒܐ ܙܥܘܪܐ، ܟܐ ܬܪܨܢ ܚܕܪ ܟܪܘܟܐ ܕܝܗ ܚܕܪ، ܡܘܙܠܐ ܕܝܗ ܓܘ ܫܡܝܐ، ܬܪܨ ܫܡܫܐ ܩܝܡܬܐ. ܐܠܐ ܗܘ ܐܚܪܢܐ ܦܝܫܠܗ ܡܢܗ ܒܩܝܠܐ، ܦܝܫܠܗ ܐܢܐ ܟܘܟܒ̈ܐ ܘܦܠܝܛܘܢ̈ܐ. ܐܢ ܦܠܛܐ ܕܒܩܥܬܐ ܕܟܘܟܒܐ ܪܒܐ ܝܗܘܐ ܙܥܦܬܐ ܕܬܘܦܐ ܘܥܝܒܐ ܠܗܝܬܐ ܓܘ ܪܩܝܥܐ. ܕܒܩܝܠܐ ܗܘ ܓܘܫܡܐ ܩܕܡܝܐ ܕܐܟܝ ܐܡܝܪܢ، ܗܕܟ ܬܪܨܠܗ ܡܢܗ ܚܕ ܗܘܦܐ ܘܥܝܒܐ ܠܗܝܬܐ ܓܘ ܪܩܝܥܐ. ܘܗܘ ܒܡܚܒܠܗܝܐ، ܓܘ فضاء. ܡܬܘܪܨܐ ܡܕܡܐ ܠܟܣܝܐ ܪܘܝܚܐ ܚܕܪ ܟܘܟܒܐ ܙܥܘܪܐ ܒܐܣܟܝܡܐ ܕܩܪܨܐ ܪܒܐ، ܚܕ ܩܘܪܨ ܓܘܪܐ، ܝܥܢܝ ܦܝܫܠܗ ܬܪܨܠܗ ܚܕܪ ܕܐܘܐ ܟܘܟܒܐ ܙܥܘܪܐ، ܝܥܢܝ ܚܕܪ ܫܡܫܐ. ܦܝܫܠܗ ܡܢܗ ܒܬܪ ܕܐܗܐ ܚܠܩܝܬܐ ܙܒܢܐ ܒܬܪ ܐܚܪܢܐ. ܦܝܫܠܗ ܢܝܚܐ ܢܝܚܐ ܦܝܫܠܗ ܦܠܛܐ ܚܠܩܝܬܐ ܡܢܗ. ܘܝܗܘܐ ܒܢܝܢܐ ܕܦܠܝܛܐ ܪܕܘܝܐ ܘܟܢܘܫܬܐ ܕܦܠܝܛܘܢ̈ܐ. ܡܐܟ ܕܐܕܝܘܡ. ܒܬܪ ܗܕܟ ܫܘܪܐ ܠܗ ܐܢܐ ܗܘܠܐ ܕܐܢܐ ܚܠܩܝܬܐ ܩܢܛܪܘܢܐ ܒܐܣܟܝܡܐ ܕܓܘܬܬܐ. ܢܝܚܐ ܢܝܚܐ ܦܝܫܠܗ ܓܡܥܝܐ ܠܚܕܕܐ، ܒܪܝܐ ܩܢܛܪܢܬܐ ܓܘܗ، تركيز، ܒܐܣܟܝܡܐ ܕܓܘܬܬܐ ܓܘܪܐ، ܡܐܟ ܫܟܠ ܕܚܕܟܡܐ ܛܘܒܬܐ ܓܘܪܐ، كرات، ܐܘܐ ܝܗܘܐ عبارة عن ܗܘܦܐ ܠܗܝܛܐ. ܢܝܚܐ ܢܝܚܐ ܦܝܫܠܗ ܒܩܝܪܐ ܢܝܚܐ، ܗܠ ܕܡܬܘܪܨܠܗ ܦܠܝܛܐ ܪܕܘܝܐ ܕܦܪܬܠܗ ܗܫܐ ܚܕܪ ܫܡܫܐ، ܕܡܫܩܠܚ ܠܗ ܐܢܝ ܟܘܟܒ̈ܐ. ܐܘܐ ܝܗܘܐ ܟܡܐ ܕܝܣܝܪܐ ܓܘ ܬܠܬܐ ܬܐܘܪܝܐ ܬܪܨ ܕܐܟܝ ܬܪܨܠܗ ܟܢܘܫܬܐ ܫܡܫܝܬܐ ܘܐܪܥܐ ܕܝܢ ܡܢܗ. ܐܬܚ ܡܠܘܐܐ ܐܚܪܢܐ ܝܠܗ ܬܡܡܬܐ ܕܩܠܦܐ ܕܐܪܥܐ. ܕܐܟܝ ܐܝܐ ܐܪܥܐ ܕܒܚܝܐ ܝܠܗ ܘܕܐܟܝ ܒܪܐ ܠܗ ܬܡܝܡܘܬܐ ܓܘ ܩܠܦܐ ܕܝܗ. ܐܪܥܢ ܫܘܪܐ ܠܗ ܒܬܪ ܦܪܫܬܐ ܡܢ ܓܘܫܡܐ ܕܫܡܫܐ ܩܕܡܝܐ، ܥܡ ܦܝܫܢ̈ܐ، ܡܢ ܦܝܫܢ̈ܐ ܐܚܪ̈ܢܐ بقايا ܕܐܢܝ ܟܘܟܒ̈ܐ ܪ̈ܕܘܝܐ ܐܚܪ̈ܢܐ، ܫܘܪܐ ܠܗ ܒܬܪ ܡܐ ܕܦܪܫܬܐ ܡܢ ܫܡܫܐ ܒܩܝܪܐ ܒܨܘܪܬܐ ܢܝܚܬܐ. ܫܘܪܐ ܠܗ ܒܩܝܪܬܐ ܒܨܘܪܬܐ ܢܝܚܬܐ، ܢܝܚܐ ܢܝܚܐ ܦܝܫܠܗ ܩܝܪܐ. ܘܗܕܟ ܡܫܘܚܠܦ ܠܗ ܡܢ ܐܝܟܢܘܬܐ ܗܘܦܝܬܐ ܠܐܝܟܢܘܬܐ ܕܝܘܒܬܐ، من الحالة الغازية إلى السائلة أو الذائبة، سائلة، ܦܫܝܪܐ ܐܢܐ ܗܘܦܐ. ܗܠ ܕܬܡܡ ܠܗ ܒܫܘܠܡܐ. ܚܪܬܐ ܡܫܚܠܦ ܠܗ، ܦܝܫ ܠܗ ܬܡܡܬܐ. ܡܐܝܟܐ ܐܢܝ ܝܕܘܥ̈ܐ، ܕܐܟܝ ܐܡܝܪܗ ܐܝܐ ܡܢܕܝ؟ ܒܣܒܒ ܪܡܙ ܠܗܐ ܕܐܚܢܝ ܚܙܚ ܚܣܘܬܐ ܕܗܘܠܐ، ܚܣܘܬܐ ܕܗܘܠܐ ܠܟܬܠܐ ܕܐܪܥܐ، ܕܪܓܢܝ ܟܘܙܝܬܐ ܟܡܐ ܕܥܠܚ ܒܣܒܒ ܩܢܛܪܘܢܐ. ܝܥܢܝ ܟܡܐ ܕܥܒܪܚ ܓܘܝܐ ܕܟܘܣܬܐ ܐܪܥܝܬܐ، ܓܘܝܐ ܕܩܠܒܐ ܕܐܪܥܐ، ܒܬ ܚܙܚ ܗܘܐ ܠܗ ܒܪܝܐ ܚܣܘܬܐ ܕܗܘܠܐ، ܝܥܢܝ ܒܪܝܐ ܒܘܫ كثافة، ܦܝܫܐ ܒܘܫ ܓܘܪܐ. ܟܡܐ ܕܥܒܪܚ ܬܐ ܓܘܝܐ، ܟܡܐ ܕܥܠܚ ܒܣܒܒ ܩܢܛܪܘܢܐ. ܓܘܠܝܬܐ ܝܠܗ ܕܐܗܐ ܣܕܝܪܘܬܐ، ܐܘܐ ترتيب ܕܝܘܚ ܒܚܙܝܐ ܡܢ ܩܠܒܐ ܕܐܪܥܐ ܗܠ ܓܘܝܐ، ܕܝܠܗ ܠܚܣܘܬܐ ܕܚܒܝܫܬܐ، ܡܐ ܕܚܒܝܫܐ ܠܐܪܥܐ ܓܘܝܐ. ܠܐ ܒܪܝ ܐܝܐ ܣܕܝܪܘܬܐ ܐܠܐ ܐܢ ܥܒܪ ܠܗ ܐܪܥܐ ܒܐܝܟܢܘܬܐ ܕܐܝܒܬܐ ܩܡ ܕܦܝܫܐ ܬܡܡܬܐ. ܝܥܢܝ ܐܝ ܣܕܝܪܘܬܐ ܕܐܢܐ ܚܒܝܫܬܐ ܕܥܘܒܐ ܕܐܪܥܐ، ܠܐ ܒܪܝ ܗܘܐ ܐܕܝܘܡ ܕܐܟܝ ܕܒܚܙܝܐ ܝܠܗ، ܐܢ ܠܐ ܗܘܐ ܗܘܐ ܐܪܥܐ ܩܕܡܝܬܐ ܕܐܝܒܬܐ، ܒܬ ܗܕܟ ܡܫܚܠܦ ܠܗ، ܦܝܫ ܠܗ ܬܡܡܬܐ. ܡܐ ܕܥܒܪ ܠܗ ܠܢܬܦܬܐ ܕܗܘܠܐ ܕܝܗ ܩܒܘܪܐ ܓܘ ܐܪܥܐ ܒܣܒܒ ܩܢܛܪܘܢ ܩܡ ܫܪܟܝ. ܡܢ ܗܕܟ ܐܢܐ ܩܛܥܬ̈ܐ ܓܘܪ̈ܐ، ܗܘܠܐ ܝܩܘܪܐ، ܐܡܪܚ، ܐܘ مواد ܝܩܘܪܐ، ܐܢܝ ܒܪܐ ܠܗ ܓܘܝܐ ܠܐܟܐ ܢܬܝܦܘܬܐ ܒܘܫ ܓܘܪܐ ܒܣܒܒ ܩܢܛܪܘܢ ܕܐܪܥܐ. ܢܬܝܦܘܬܐ ܦܝܫ ܠܗ جاذبية، ܒܣܒܒ ܕܝܠܗ ܝܩܘܪܐ، ܟܡ ܓܪܫܐ ܠܗ ܩܢܛܪܘܢ ܕܐܪܥܐ ܩܡ ܫܪܟܐ ܡܢ ܩܛܥܬ̈ܐ ܐܚܪ̈ܢܐ ܕܗܘܝ ܗܘܘ ܒܘܫ ܙܥܘܪ̈ܐ. ܘܐܪܥܐ ܐܝܡܢ ܫܘܪܐ ܠܗ ܛܠܩ ܚܡܝܡܘܬܐ ܘܒܩܝܪܐ ܡܚܘܐ ܠܗ، طبعا ܢܝܚܐ ܢܝܚܐ ܝܠܗ، ܠܐ ܝܠܗ ܡܬܚܐ ܟܪܝܐ، ܢܝܚܐ ܢܝܚܐ ܦܝܫ ܠܗ ܒܛܠܩܐ ܚܡܝܡܘܬܐ ܒܩܝܪܐ. ܡܚܘܐ ܠܗ إنه ܫܘܬܚܐ ܒܪܝܐ ܝܗܘܐ ܩܕܡܝܐ، ܝܗܘܐ ܩܕܡܝܐ ܕܩܝܪ ܗܠܒܬ، ܣܒܒ ܡܢ ܒܪܝܐ ܝܠܗ. ܐܦ ܡܢܕܝ ܩܕܡܝܐ ܕܟܠܗ ܦܝܫ ܠܗ ܒܩܝܪܐ ܘܛܠܩܐ ܚܡܝܡܘܬܐ ܝܠܗ ܩܠܦܐ ܕܝܗ، ܫܘܬܚܐ ܒܪܝܐ. ܘܬܪܨ ܠܗ ܠܐܗܐ ܩܠܦܐ ܒܪܝܐ ܬܡܝܡܐ ܕܟܪܚ ܠܗ ܒܐܪܥܐ ܡܢ ܟܠܝܗܝ ܨܘܒ̈ܐ. إذن ܐܘܐ ܝܗܘܐ ܩܠܦܐ ܒܪܝܐ ܕܟܪܚ ܓܘ ܐܪܥܐ ܡܢ ܟܠܝܗܝ ܓܒܢ̈ܐ. ܐܠܐ ܙܒܢ ܡܓܘܪܫ ܠܗ ܐܗܐ ܩܠܦܐ ܒܬܡܡܬܐ ܠܐ ܝܠܗ ܝܕܝܥܐ ܗܠ ܐܕܝܘܡ ܒܨܘܪܬܐ ܕܩܝܩܬܐ. ܐܠܗܐ ܝܕܥ ܟܡܐ ܗܘܐ، ܟܡܐ ܫܩܠ ܠܗ ܡܢ ܥܕܢܐ ܗܠ ܓܕ ܦܝܫ ܠܗ ܩܪܝܪܐ. ܕܪܫܝܬܐ ܕܚܕܟܡܐ ܡܐ ܕܚܒܫ ܠܗ ܡܢ ܗܘܠܐ ܕܫܚܠܦܝ ܪܘܟܒܐ ܥܡ ܙܒܢܐ ܡܚܘܐ ܠܗ ܥܒܪܬܐ ܕ13 ܡܢ 2000 ܡܠܝܘܢ ܫܢ̈ܐ ܡܢ ܙܒܢܐ ܕܬܡܡ ܠܗ ܐܪܥܐ ܒܪܐ ܠܗ ܩܠܦܐ ܒܪܝܐ. ܝܥܢܝ ܠܐ ܒܘܫ ܒܨܘܪ ܡܢ 2000 ܫܢ̈ܐ ܗܠ ܓܕ ܐܪܥܐ ܡܫܚܠܦ ܠܗ ܐܝܟܢܘܬܐ ܕܝܗ ܘܦܝܫ ܠܗ ܬܡܡܬܐ ܢܝܚܐ ܢܝܚܐ ܛܠܩܐ ܚܡܝܡܘܬܐ ܕܝܗ. ܘܬܪܨ ܠܗ ܩܠܦܐ ܒܪܝܐ ܕܐܪܥܐ ܕܐܟܝ ܐܡܪܢ. ܬܪܨ ܠܗ ܩܠܦܐ ܕܒܪܝܐ ܕܐܪܥܐ ܡܢ ܙܒܢܐ ܕܓܠܝܬܐ ܪܒܐ ܥܒܕܐ. ܒܬܪ ܡܐ ܕܓܠܐ ܠܗ ܐܘ ܩܠܦܐ ܕܒܪܝܐ ܕܐܪܥܐ، ܠܐ ܦܝܫ ܠܗ ܠܐܝܟܢܘܬܐ ܕܝܗ، ܝܥܢܝ ܠܐ ܢܛܪ ܠܗ ܐܝܟܢܘܬܐ ܕܝܗ، ܐܠܐ ܬܪܨ ܠܗ ܡܢ ܙܒܢܐ ܕܓܠܝܬܐ، ܡܢ ܫܘܪܝܐ ܕܒܪܝܬܐ ܪܒܐ ܥܒܕܐ ܕܥܒܕ ܠܗ ܐܠܦ ܕܐܡܝܢܘܬܐ. ܪܒܐ ܒܪܐ ܠܗ ܡܥܒܕܢܘܬܐ ܓܘܗ ܠܐܟܐ. ܘܠܐ ܟܡ ܫܒܩܐ ܠܗ ܣܕܝܪܘܬܐ ܐܠܐ ܦܪܝܫܐܝܬ ܒܥܘܒܐ ܕܐܪܥܐ ܐܡܢ ܠܗ ܡܬܚܐ ܡܠܝܘܢ ܫܢ̈ܐ ܥܒܝܪ̈ܐ ܒܟܪܡܫܬܐ، ܝܥܢܝ ܓܘܝܐ ܕܐܪܥܐ، ܥܘܒܐ ܕܐܪܥܐ ܡܫܘܪܐ ܠܗ ܡܟܪܡܘܫܐ ܥܠܬܐ ܕܩܝܪܬܐ ܕܐܪܥܐ. ܒܪܐ ܠܗ ܓܘ ܟܪܡܫܬܐ، ܝܥܢܝ ܟܪܡܫܐ ܠܚܕܕܐ، ܡܘܥܪܨ ܠܗ ܩܠܦܐ ܒܪܝܐ ܕܫܡܛ ܘܦܠܡ ܘܢܚܬ. ܗܕܟܐ ܒܪܐ ܠܗ ܓܘܗ ܬܬܒܪ ܘܦܠܡ ܘܨܠܐ، ܢܚܬ ܓܘ ܚܕܟܡܐ ܦܢܝܬ̈ܐ ܣܒܒ ܩܢܛܪܘܢ ܐܪܥܐ. ܐܦ ܫܘܪܐ ܠܗ ܦܠܛܐ ܥܠ ܫܘܬܚܐ ܕܝܗ، ܐܣܫ̈ܐ ܦܪ̈ܝܫܐ ܡܢ ܐܣܟܝܡܐ ܫܘܬܚܐ ܘܫܢܬܐ ܐܢܢܩܝܝ، ܟܘܬܠܐ ܕܝܒܫܐ ܪܘܝܚܐ، ܐܘ ܕܝܡܪܝ ܠܗ ܝܒܝܫܬܐ. ܡܢ ܣܒܒ ܕܐܟܝ ܐܡܪܢ، ܬܒܪܝܬܐ، ܦܠܡܝܬܐ ܘܢܚܬܬܐ ܕܒܪܐ ܠܗ ܓܘ ܩܠܦܐ ܕܐܪܥܐ. ܘܗܕܟ ܬܪܨ ܠܗ ܐܢܐ ܝܒܝܫܬܐ. ܘܬܪܨ ܠܗ ܕܘܟܢ̈ܐ ܐܚܪ̈ܢܐ ܕܝܬ ܓܘܗ ܡܝ̈ܐ، ܕܝܡܪܝ ܠܗ ܐܘܩܝܢܘܣ̈ܐ ܘܝܡܐ ܪܘܝܚܐ. ܐܪܥܐ ܐܣܟܝܡܐ ܕܝܗ، ܐܘ ܐܣܟܝܡܐ ܕܦܠܛ ܠܗ ܩܕܡܝܐ، ܕܦܠܛ ܠܗ ܫܘܬܚܐ ܕܐܪܥܐ ܠܐ ܫܠܐ ܠܗ ܥܠ ܟܢܝܘܬܗ. ܝܥܢܝ ܠܐ ܦܝܫ ܠܗ ܕܐܟܝ ܕܝܠܗ، ܡܢ ܛܘܪ̈ܢܐ ܩܡ ܐܠܦ̈ܐ ܘܡܠܝܘܢ ܫܢ̈ܐ، ܠܐ ܗܪ ܦܝܫ ܠܗ ܛܘܪ̈ܢܐ، ܕܘܟܢ̈ܐ ܕܝܗܘܐ ܕܫܝܬܐ، ܠܐ ܦܝܫ ܠܗ، ܠܐ ܫܠܐ ܠܗ ܐܝܟܢܘܬܐ ܕܝܗ ܕܐܟܝ ܕܝܗܘܐ ܩܕܡܬܐ. ܐܠܐ ܫܚܠܦܝ ܗܘܘ ܐܡܝܢܐܝܬ ܡܢ ܚܕܬܐ ܓܗܐ ܒܬܪ ܐܚܪܬܐ. ܟܠ ܓܗܐ ܡܫܚܠܦܝ ܗܘܘ. ܬܡܐ ܡܥܒܕܢܘܬܐ ܕܥܒܘܕ̈ܐ ܥܘܒܝ̈ܐ ܚܝܠܢ̈ܐ ܡܢ ܪܘܕܢ̈ܐ ܘܒܘܠܩܢ̈ܐ. ܐܟܐ ܝܠܗ تعليل ܗܠܒܬ. ܥܠ ܠܐ ܫܠܐ ܠܗ ܐܣܟܝܡܐ ܩܕܡܝܐ ܫܘܬܚܐ ܕܩܠܦܐ ܕܐܪܥܐ ܥܠ ܟܢܘܬܝܗܝ ܡܬܚܐ ܝܪܝܟܐ، ܐܠܐ ܫܘܚܠܦ ܠܗ ܐܡܝܢܐܝܬ. ܦܘܢܝܐ ܐܘܐ ܡܥܒܕܢܘܬܐ ܕܥܒܘܕ̈ܐ ܥܘܒܝ̈ܐ ܚܝܠܢ̈ܐ، ܕܒܪܐ ܠܗ عوامل ܓܘܝ̈ܐ ܚܝܠܢ̈ܐ ܡܚ ܪܘܕܢ̈ܐ ܘܒܘܠܩܢ̈ܐ، ܘܙܘܥܐ ܕܚܕܟܡܐ ܡܢ ܐܘ̈ܬܐ ܡܢ ܩܠܦܐ ܕܥܪܒܝܬܐ، ܝܐ ܥܒܘܕܐ ܓܘܝܐ. ܫܒܘܩ ܡܢ ܥܒܘܕܐ ܒܪܝܐ، ܫܘܪܐ ܠܗ ܚܕ ܒܛܥܘܢܐ، ܒܬܪ ܬܪܥܣܪ ܟܣܪ̈ܝܐ ܠܐܪܥܐ، ܘܢܦܠܬܐ ܡܐܟ ܡܛܪܐ، ܓܪܝܬܐ ܕܢܗܪ̈ܐ، ܘܫܒܬܐ ܕܦܘܚ̈ܐ ܘܫܪܟܐ. ܐܢܐ ܝܗܘܐ ܥܒܘܕܐ ܓܘܝܐ ܘܒܪܝܐ ܕܡܫܚܠܦܐ ܠܗ ܐܣܟܝܡܐ ܕܐܪܥܐ، ܟܠ ܥܕܢܐ ܡܫܚܠܦܝ ܗܘܘ ܠܗ ܡܢ ܥܕܢܐ ܠܐܚܪܬܐ. ܐܢܐ ܦܠܛܐ ܕܐܢܐ ܥܒܘܕ̈ܐ، نتائج ܕܐܢܐ ܥܒܘܕ̈ܐ ܓܘܝܐ ܒܪܝܐ، ܝܗܘܐ ܢܚܬܬܐ ܕܣܗܡܐ ܪܘܝܚܐ ܡܢ ܫܬܚܐ ܕܩܠܦܐ ܕܐܪܥܐ. ܚܕܟܡܐ ܡܢ ܕܘܟܢ̈ܐ ܣܗܡܐ ܕܪܐ ܠܗ ܢܚܬܬܐ ܓܘܗ، ܨܠܐ ܠܗ، ܚܕܟܡܐ ܕܘܟܢ̈ܐ ܐܚܪ̈ܢܐ ܪܡ ܠܗ. ܘܗܕܟ ܫܘܚܠܦ ܠܗ ܡܢܝܗܝ ܡܦܐ ܕܬܒܝܠ ܥܕܢܐ ܒܬܪ ܐܚܪܢܐ. ܟܠ ܓܗܐ ܡܫܚܠܦ ܗܘܐ. ܘܐܡܢ ܠܗ ܐܗܐ ܡܬܚܐ ܝܪܝܟܐ ܡܢ ܙܒܢܐ ܗܠ ܫܘܪܐ ܠܗ ܚܝܠܐ ܕܥܒܘܕ̈ܐ ܥܒܝ̈ܐ ܒܙܒܢܐ ܡܬܘܚܪܐ. ܘܗܕܟ ܦܝܫ ܠܗ ܢܝܚܐ ܢܝܚܐ ܓܘܝܐ ܦܠܚܐ، ܥܡܘܠܐ ܕܓܘܝܐ ܦܝܫ ܠܗ ܒܙܒܢܐ ܡܬܘܚܪܐ ܒܒܨܪܐ ܥܒܘܕܘܬܐ ܕܝܗܝ، ܡܥܒܕܢܘܬܐ ܕܝܗܝ، ܠܐܪܥܐ ܦܝܫ ܠܗ ܒܨܪܐ. ܡܩܕܡ، ܡܢ ܡܐ ܕܩܕܡ ܕܗܘܐ ܕܥܒܪ، ܡܐ ܕܫܒܩ ܩܠܦܐ ܐܪܥܝܐ ܓܢܗ ܠܢܝܚܘܬܐ ܘܫܠܝܘܬܐ، ܘܣܬܬ ܠܗ ܐܣܟܝܡܐ ܕܩܠܦܐ ܐܪܥܝܐ ܫܢܬ̈ܐ. ܢܝܚܐ ܢܝܚܐ ܦܝܫ ܠܗ ܐܢܐ ܥܒܘܕ̈ܐ ܓܘܝܐ ܦܝܫ ܠܗ ܦܪܝܣܐܝܬ ܙܒܢܐ ܐܚܪܝܐ، ܡܫܘܪܐ ܠܗ ܒܛܠܩܐ ܐܘ ܒܒܨܪܐ ܡܥܒܕܢܘܬܐ ܕܝܗܝ. ܗܕܟ ܫܒܩ ܠܗ ܢܝܚܘܬܐ ܘܫܠܝܘܬܐ ܘܣܬܝܬܝܘܬܐ ܓܘ ܩܫܬܐ ܕܐܪܥܐ. ܡܨܐ ܠܗ ܝܕܘܥܐ ܡܬܚܐ ܐܚܪܝܐ ܕܬܒܥܝ ܛܘܪ̈ܐ ܕܥܒܪ ܠܗ ܥܠ ܩܠܦܐ ܕܐܪܥܝܐ ܒܬܪ ܓܠܝܬܐ ܘܬܪܨܬܐ. ܡܨܐ ܠܗ، ܡܐ ܝܠܗ ܝܕܘܥܬܐ ܕܝܕܥܝ ܟܡܐ ܕܘܪ̈ܐ، ܡܐ ܛܘܪ̈ܐ ܥܒܪ ܠܗ ܠܬܪܨܬܐ ܕܩܠܦܐ ܕܐܪܥܐ ܒܬܪ ܓܠܝܬܐ. ܐܦ ܡܨܐ ܠܗ ܕܪܫܡܝ ܨܘܪܬܐ ܩܘܪܒܢܐܝܬ ܠܦܠܚܬܐ ܕܝܒܫܐ ܘܡܝܐ، ܕܝܕܥܝ ܗܘܐ ܐܝܟܐ ܩܕܡܝܬܐ ܗܘܐ ܝܒܫܐ، ܟܡܐ ܗܘܐ ܫܬܝܚܘܬܐ ܕܝܗ ܘܟܡܐ ܡܝܐ. ܒܘܬ ܕܐܢܝ ܛܘܪ̈ܐ ܟܡ ܕܪܫܝ ܠܗ. ܠܡܗܘܕܝܐ ܕܐܟܝ ܒܐܘܪܚܐ ܕܡܐ ܕܚܙܐ ܠܗ ܡܪܢ ܡܫܚ ܠܗ ܓܘ ܚܒܝܫܬܐ ܫܘܥܝܐ ܚܕܬܐ ܡܢ ܦܝܫܢ̈ܐ، ܗܕܡܝܐ ܕܝܡ ܓܘ ܥܬܝܩܐ ܕܝܡܪܝ ܠܗ ܫܘܥܢܝܐ، ܝܥܢܝ ܕܝܡܪܝ ܠܗ متحجرات. ܕܐܟܝ ܐܬܐ ܠܗ، ܟܡܐ ܝܠܗ ܕܘܪ̈ܐ، ܟܡܐ ܓܪ̈ܐ، ܟܡܐ ܙܒܢܐ ܐܬܐ ܠܗ ܠܩܠܦܐ ܕܐܪܥܐ. ܒܐܘܪܚܐ ܕܦܝܫܢ̈ܐ ܗܕܡܝܐ، بقايا العضوية ܕܟܡ ܚܙܝ ܠܗ، ܟܡ ܡܫܚܝ ܠܗ ܓܘ ܫܘܥܐ ܥܬܝܩܐ. ܘܗܕܟ ܡܗܕܘܝܐ، ܐܦ ܡܗܕܘܝܐ ܒܘܨܝܐ ܐܚܪܢܐ ܒܐܗܐ ܡܠܘܐܐ. ܐܚܬܢ ܚܕ ܡܝܕܥܬܐ ܝܠܗ ܓܝܘܠܘܓܝܐ، ܡܝܕܥ ܝܠܗ ܝܘܠܦܢܐ ܕܩܐܡ ܒܬܒܥܬܐ ܕܡܫܚ ܠܗ ܬܪܨܬܐ ܕܩܠܦܐ ܐܪܥܝܐ ܘܛܒܩܐ ܕܫܘܥܐ ܘܐܫܝ ܕܚܝܘܬܐ ܕܒܪܙܬܐ ܡܬܚܐ ܦܪܝܫܐ ܕܥܒܪ ܠܗ ܥܠ ܐܢܝ ܛܒܩ̈ܐ. ܝܠܗ ܐܘ ܝܘܠܦܢܐ ܕܩܐܡ ܒܬܒܥܬܐ، يتتبع، ܟܡܐ مراحل، ܟܡܐ ܡܫܚ ܠܗ ܬܪܨܬܐ ܕܐܪܥܐ ܓܘܗ، ܟܡܐ ܝܗܘܐ ܛܒܩܐ ܕܫܘܥܐ، ܡܐ ܝܠܗ ܐܫܝ ܕܚܝܘܬܐ ܕܒܪܙܬܐ ܡܬܚܐ ܫܢ̈ܐ ܥܒܝܪ̈ܐ، ܐܠܦ̈ܐ ܘܡܠܝܘܢ̈ܐ ܫܢ̈ܐ ܥܠ ܕܐܢܝ ܛܒܩ̈ܐ، ܥܠ ܕܐܢܝ ܛܒܩ̈ܐ. ܡܐ ܝܠܗ ܚܝܘܬܐ ܕܒܪܙܬܐ ܓܘܗ، ܐܘ ܝܠܗ ܓܝܘܠܘܓܝܐ. ܐܠܐ ܙܒܢܐ ܓܝܘܠܘܓܝܐ ܡܝܕܥ، ܐܢܐ ܬܪܝ ܡܝܕܥܝܬ̈ܐ ܠܐܟܐ، ܝܠܗ ܙܒܢܐ ܕܥܒܪ ܠܗ ܥܠ ܬܪܨܬܐ ܕܩܠܦܐ ܐܪܥܝܐ. ܐܢܐ ܙܒܢܐ ܕܥܒܪ ܠܗ ܥܠ ܬܪܨܬܐ ܕܩܠܦܐ ܐܪܥܝܐ، ܘܬܘܪܢܬܐ ܐܣܟܝܡܐ ܕܚܝܘܬܐ ܥܠܗ. ܗܠ ܗܫܐ، ܗܠ ܐܟܐ، ܗܠ ܗܫܐ، ܗܠ ܐܕܝܘܡ، ܡܐ ܝܗܘܐ ܐܢܐ ܙܒܢܐ ܘܕܐܟܝ ܒܪܐ ܬܘܪܢܬܐ ܓܘ ܐܣܟܝܡܐ ܕܚܝܘܬܐ ܥܠ ܕܐܘܐ ܫܬܚܐ ܕܐܪܥܐ. ܟܠ ܙܒܢܐ ܡܢ ܕܐܢܝ ܙܒܢ̈ܐ ܓܝܘܠܘܓܝ̈ܐ ܡܟܡܡܝ ܠܗ ܝܕܘܥܐ ܡܠܝܘܢ̈ܐ ܡܢ ܫܢ̈ܐ. ܓܝܘܠܘܓܝ̈ܐ ܦܠܚܝ ܐܢܐ ܙܒܢ̈ܐ ܠܐܪܒܥܐ ܙܒܢ̈ܐ. ܓܪܫܐ ܚܕ ܚܘܬ ܠܐܪܒܥܐ ܙܒܢ̈ܐ ܟܡ ܟܡܡܝ ܠܗ ܕܬܪܨ ܠܗ ܒܝܗ ܐܪܥܐ. ܐܚܪܝܐ ܝܠܗ ܗܘ ܙܒܢܐ ܕܝܘܚ ܒܚܝܐ ܓܘܗ، ܝܘܚ ܒܫܘܪܝܐ ܕܝܗ. ܗܘ ܙܒܢܐ ܐܚܪܝܐ ܝܠܗ ܕܝܘܚ ܒܚܝܐ ܒܫܘܪܝܐ ܕܝܗ. ܐܦ ܦܠܚܝ ܠܗ ܐܢܝ ܙܒܢ̈ܐ ܒܥܕܢܐ ܒܐܬܝܐ ܠܕܪ̈ܐ. ܫܒܘܩ ܡܢ ܕܐܢܝ ܐܪܒܥܐ ܙܒܢ̈ܐ، ܟܠ ܙܒܢܐ ܐܝܬ ܒܗ ܕܪܐ ܕܓܢܗ. ܟܡܐ ܕܪ̈ܐ ܝܠܗ، ܟܡܐ ܐܡܝ̈ܐ ܫܢ̈ܐ ܝܠܗ. ܡܬܚ ܟܠ ܚܕ ܡܢܝܗܝ ܠܐܡܝ̈ܐ ܕܐܠܦܝ̈ܐ ܡܢ ܫܢ̈ܐ ܐܘ ܡܠܝܘܢ̈ܐ ܫܢ̈ܐ ܚܕܟܡܐ ܓܗ̈ܐ. ܡܨܝ ܠܗ ܓܝܘܠܘܓܝ̈ܐ ܒܬܪ ܕܪܫܝܬܐ ܪܘܝܚܐ ܡܩܛܪ̈ܐ، ܝܕܥܬܐ ܕܐܢܢܩܝܐ ܕܐܝܟܢܝܘܬܐ ܕܦܪܣܝ ܟܠ ܕܪܐ ܡܢ ܕܐܢܝ ܕܪ̈ܐ. ܝܥܢܝ ܪܒܐ ܥܒܕ ܠܗ ܦܨܝܬܐ ܓܘ، ܝܥܢܝ، ܓܝܘܠܘܓܝ̈ܐ، ܠܐܢܝ ܫܘܥ̈ܐ ܗܕܡܝ̈ܐ، ܠܐܢܝ ܡܘܙܓ̈ܐ ܕܝܕܥ ܠܗ ܡܐ ܗܘܐ ܦܪܝܣܐ، ܝܕܥ ܠܗ ܪܒܐ ܡܢܕܝܢ̈ܐ، ܒܚܬ ܙܒܢܐ، ܟܠ ܕܪܐ، ܡܐ ܗܘܐ ܡܘܙܓܐ ܦܪܝܫܐ ܓܘ ܟܠ ܕܪܐ، ܝܕܥ ܠܗ ܐܝܟܢܝܘܬܐ ܕܗܘܐ ܦܪܝܣܐ ܒܗܘ ܙܒܢܐ، ܡܐ ܚܝܘܬܐ ܗܘܝ ܗܘܐ. ܘܦܠܚܬܐ ܥܠ ܦܢܝܬܐ ܕܐܪܥܐ ܒܗܘ ܙܒܢܐ. ܘܗܕܟ ܡܐ ܝܗܘܐ ܫܢܬܐ ܕ70، ܬܪܨ ܠܗܘܢ ܟܠܗ ܠܫܢ̈ܬܐ ܐܪܥܝ̈ܐ ܒܨܘܪܬܐ ܓܘܢܝܬܐ.